ଶଳା ପାଣ୍ଡିଆ, ଏକ ନମ୍ବର ଶଳା। ଭାଇ, କାଁ ହେଲା ଯେ ପାଣ୍ଡିଆନକେ ଗାଲି ଦଉଛ ହୋ? କାଁ କଲା ଭାଇ ତମର ହୋ ପାଣ୍ଡିଆନ? ପାଣ୍ଡିଆନ ଆମର ଓଡ଼ିଶାର ଧର୍ତ୍ତା କର୍ତ୍ତା ଭାଗ୍ୟ ବିଧାତା ଆନ୍ ବୋଲିକରି ସବେ ଯାକର କହୁଛନ୍, ଆପଣମାନେ ଯେ ପାଣ୍ଡିଆନକେ ହୁଣୁଛନ୍। କଥା କାଣା? ଲୋକ କରି ଟିକେ କହେତେ ବୋଲେ ବୁଝତା। ତାମିଲନାଡୁରୁ ଆସିକି ଏଠି ରାଜନୀତି ଚଲେଇଛୁ, ହଁ? ହଁ ବେ, ସେ ନବୀନ ବୁଢା ବି ଜାଣିପାରୁନି କିଛି ନା? ହଏ ହୋ, ତମେ ସତ୍ କହୁଛ। ତାମିଲନାଡୁରୁ ଆସିକରି ପାଣ୍ଡିଆନ ଆଜ୍ଞା ଏଠାନେ ରାଜନୀତି କରୁଛନ୍। ଆଚ୍ଛା କଥା, ଆମେ ତ ନି ଜାନିଥାଇ ଭାଇ ଏତ୍କି କଥା। ତମେ କେନ୍ତେ ଜାନଲ ହୋ? ତାମିଲନାଡୁନୁ ଆସିକରି ଓଡ଼ିଶାନେ ରାଜନୀତି କରୁଛନ୍ ପାଣ୍ଡିଆନ ଆଜ୍ଞା। ଆଉ କାଣା କରୁଛନ୍? ଆଉ ଟିକେ ଲୋକ କରି କହୁନ୍ ତ ଆଜ୍ଞା, ଆଉ କାଣା କରୁଛନ୍ ପାଣ୍ଡିଆନ ଆଜ୍ଞା? କାଣା କହୁଛନ୍? ଆପଣ ଟିକେ ଲୋକ କରି କହେତେ ବେଲେ ଆମେ ବୁଝତୁ ହୋ, ଜାନତୁ। କହେବ ତ କହୁନ୍ ତ ଆଜ୍ଞା, କହୁନ୍, କହୁନ୍, ଶୁନମା। ଆସିକି ଏଠି ଆମ ଓଡ଼ିଶାରେ ରାଜନୀତି କଲାଣି, ଆଉ ଓଡ଼ିଶାକୁ ଖାଇବ, ସର୍ବନାଶ କରିବ। ସତେ କାଁ କହୁଛ, ସର୍ବନାଶ ହେଇଯିବା ଓଡ଼ିଶା? ମତେ ଟିକେ କେନ୍ତା କେନ୍ତା ଲାଗିଗଲା ହୋ, ତମର କଥା ଶୁନିକରି। ଓଡ଼ିଶାକେ ସର୍ବନାଶ କରବାର୍ ଲାଗି ଆସିଛନ୍, ଆପଣ ଯେନ୍ତା କହୁଛନ୍। ଆଜ୍ଞା, ମତେ ଟିକେ ଆପଣଙ୍କର କଥା ଟିକେ ଭାଙ୍ଗ ଖାଇଲା ବାଗିର୍ ଲାଗଲା, ଟିକେ ମାତ ମାତ ଲାଗଲା। ଭାଙ୍ଗ ଖାଇଲା ପରେ ମାତ ମାତ ଲାଗ୍ସି। ଆପଣମାନେ ଭାଙ୍ଗ ଖାଏସନ୍ କେଁ? ଆପଣମାନେ ଏଇଟା ଯେନ୍ ଟେନ୍ ବସିକରି ଭିଡିଓ ବନଉଛନ୍ ଯେ, ଇ ଜଙ୍ଗଲେ, ତ ଭାଙ୍ଗ ଭୁଙ୍ଗି ତ ନି ଖାଇ ଆଜ୍ଞା, ମଦ ମୁଦି ତ ନି ପିଇ ଆପଣ। ଯେନ୍ ହିସାବେ ହୁଡ଼ା କୁଦା କରୁଛନ୍, ତ ଆରୁ କେତନି କେତେ ଅଛେ। ହଁ, ଟିକେ ଟିକେ କରି, ଟିକେ ଟିକେ କରି ମୁଇଁ ସବୁକେ ଆପଣଙ୍କର ଶୁନବାର୍କେ ଚେଷ୍ଟା କରମି ଆଜ୍ଞା। ତ ତତେ ପାଣ୍ଡିଆ, ମୁଁ ଯୋଉ କଥା କହୁଛି, ତୁ ଓଡ଼ିଆ ବୁଝୁ, ତାମିଲନାଡୁରୁ ଆସୁଛୁ, ସେଇ ତାମିଲ ଭାଷାରେ ତତେ କହୁଛି। ଏ ଭିଡିଓଟା ଭାଇମାନେ ବହୁତ ମାତ୍ରାରେ ସେୟାର କର, ଯେମିତି ପାଣ୍ଡିଆ ପାଖରେ ପହଞ୍ଚିବ। ଯେ ଏ ଭାଇନା, ଶୁନ ତ, ତମର କଥା ପାଣ୍ଡିଆନ ଆଜ୍ଞାନିକେ ପହଞ୍ଚିଲେ କେନ୍ତା ହେବା ଯେ ହୋ? ତୋର ନିକେ ପହଞ୍ଚିବା ପାଣ୍ଡିଆନ, ଶୁନ, ଶୁନ, କାଣା କହୁଛନ୍। ମୁଇଁ ତ ବୁଝି ନି ପାରେ, ଇ ପାଣ୍ଡିଆନ ଆଜ୍ଞା ଆପଣମାନଙ୍କର ଭାଇ କି ଦାଇ କି କକା କି ବବା ହେଇଥିବା ବାଗିର୍ ଆପଣମାନେ କଥା କହୁଛନ୍। ତ ହେନ୍ତା ତ ନୁହେଁ ସେ। ରେ ତେ ତୁଇ ମୁଇଁ ଲଗଉଛନ୍ ଆପଣମାନେ, ଯେହେତୁ ଆମେମାନେ ତ ପାଣ୍ଡିଆନ ଆଜ୍ଞାକେ ନବୀନ ଆଜ୍ଞାଙ୍କର ଭୁଜନି ହାତ ବୋଲିକରି ଭାବସୁଁ। ଆରୁ ସବୁ ଜିନିଷ୍ ତାଙ୍କର ନିକେ ସେୟାର କରବାକେ ଚେଷ୍ଟା କରସୁଁ, ଯେନ୍ଟା ଲିଖିକରି ବି ଦେସୁଁ। ପାଣ୍ଡିଆନ ଆଜ୍ଞା ତ ପହଞ୍ଚି ଯାଉ ଆମର୍ ଦୁଃଖ ସୁଖ ବୋଲିକରି ଆମେ ଇହାଦେ ଓଡ଼ିଶାବାସୀ ଭାବୁଛୁଁ। ହେଲେ ଆପଣ ଯେନ୍ ହିସାବେ ହୁଡ଼ାକୁଦା କରୁଛନ୍, ତ ଇ ହୁଡ଼ାକୁଦା କିଛି ବୁଝି ନି ହେବାର୍ ଆଜ୍ଞା। ବୁଝେଇ ଦେବେ ଆପଣ ଭଲ୍ କରି। ତ ବୁଝନ୍ ତ, କେନ୍ତେ ବୁଝାବେ? ଆରୁ ଭଲ୍ କରି ବୁଝାବେ। ତାମିଲନାଡୁର ତାମିଲ କଥା ବି ଆପଣ ଜାନସନ୍? ହଁ, ହଁ। ତାମିଲ ଭାଷାରେ କହେଲେ ସେ ପାଣ୍ଡିଆନ ଆଜ୍ଞା ବୁଝିପାରବେ। ଯେତେବେଲେ ଆପଣ କହୁଛନ୍, ଆମେ ତ ନି ଜାନିଥି, ଆପଣ ଯେତେବେଲେ କହୁଛନ୍ ତାମିଲନାଡୁରୁ ଆସିକରି ଓଡ଼ିଶାରେ ରାଜନୀତି କରୁଛୁ ବୋଲିକରି, ତ ଏତେ କଥା ଆମେ ନି ଜାନିଥି ଆଜ୍ଞା। ଆପଣ ଯେତେ କଥା କହୁଛନ୍, ଏତେ କଥା ଆମେ ନି ଜାନିଥି। ଆଜି ଭାଇରାଲ ଭିଡିଓ ଯେତେବେଲେ ଆମେ ଦେଖଲୁ, ଗୁଟେ ଆକାଉଣ୍ଟରେ ଫେସବୁକର ଇ ଭିଡିଓଟା ଜାରି ହେଇଛେ, ମତେ ତ ଚରକା ମାରଲା ବାଗିର୍ ଲାଗଲା। କେଁଥି ଲାଗି ଲାଗବାର କଥା ବି। ଆମେ ଏତେ କଥା ନି ଜାନି ହୋ, ତମେ ଯେତେ କଥା ଜାନିଛ, ହେଥିର୍ ଲାଗି ତ ମନ ଦେଇକରି ଶୁନୁଛୁ ତମର କଥାକେ। ଆମେ ଏତେ କଥା ନି ଜାନି ଭାଇ। ଆଉ କହବ? ପାଣ୍ଡିଆ, ତାମିଲରେ ମୁଁ କହୁଛି, ତାମିଲରେ ବୁଝି ବୁଝି ଏକାଥରେ ପଳେଇବୁ। ତାମିଲରେ କହେଲେ, ତମେ ତାମିଲରେ କହେବ ବେଲେ, ପାଣ୍ଡିଆନ ଆଜ୍ଞା ଓଡ଼ିଶା ଛାଡ଼ିକରି ପଲେଇ ଯିବେ। ଆଚ୍ଛା କଥା, କାଁ କଥା କହେବ ଯେ ଆଜ୍ଞା? କାଁ କଥା କହେବ ଯେ ହୋ? କାଁ କଥା କହେବ? ହୁଡ଼ାନି ଦେବ କି କେନ୍ତା କରବ ହୋ? ତାମିଲରେ କହେମୁ କହୁଛ ଯେ। ମା ମୁସ୍କିଲ କଥା। ତମେ କେବେଲେ ପାଣ୍ଡିଆନ ଆଜ୍ଞା ପଲେଇ ଯିବେ ବୋଲିକିରି କିଏ ଭାବବା ହୋ? ତମେ, ହଁ, ଶୁନୁ, ଫେର୍ ଭି ତମର କଥା ଟିକେ ଶୁନି ନେବାଟା ଏ। କାଣା ତମେ କହୁଛ, ଆମେ ଶୁନଲେ ତ ଜାନମୁ, କାଣା ତମେ କହୁଛ ଯେ। ଠିକ୍ ଅଛି, ଚାଲ ଶୁନି ପକାମା ତମର କଥା ହେଲେ, କାଣା କହୁଛ ଯେ। ତାମିଲରେ କହିଦବା। ଆମ ଓଡ଼ିଶା ଲୋକ ବୁଝିପାରିବେନି। ହଉ, ନ ବୁଝନ୍ତୁ, ସେଇଟା ତାମିଲ। ହଁ, ଆମେ ତାମିଲରେ କହୁଛୁ, ତାମିଲରେ କହିବା, ସିଏ ବୁଝିବ ଆଉ। ତାମିଲ ପାଣ୍ଡିଆ ବୁଝିବ ଆଉ। କହେମା, କହେମା ବଲସ, କେତେ କଥା କହେସ ହୋ? କହ, ଭର୍ କରି। ଆମେ ତାମିଲରେ କହେମା, ଓଡ଼ିଶାରେ କହେମା, କାଣା ସବୁ କହୁଛ ଯେ କହୁଛନ୍। ସେ ମେନ୍ କଥାକେ କହୁନ ଯେ ହୋ ଭୈୟା, ତମେ କହ। କଣ କହିବା ତାକୁ? ଏଠି ଛାଡ଼ିକି ପଳା, ଏଠି ତୋର କିଛି କାମ ନାହିଁ। ପାଣ୍ଡିଆ, ଅଙ୍ଗଟେ இங்க வேலை தீர கிடையாது, சரியா? போங்க தமிழ்நாடு, ஒரு வேலை கிடையாது, சரியா? ଯେ ଭାଇମାନେ ବୁଝିନାହାନ୍ତି, ସେ ପାଣ୍ଡିଆ ପାଖକୁ ପଠାଅ ଭିଡିଓଟା, ସେ ଠିକ ବୁଝିବ। ଏ ହୋ ଭାଇନା, ଯେନ୍ ତାମିଲ ଭାଷା ଗୁଟେ ଝାଡ଼ଲ, ଇଟା କେନ ଶୁନିଥିଲ ଭାଇନା? କେନ୍ତେ କରି ଶିଖଲ ହୋ? ମତେ ଲାଗୁଛେ ତମେ କିନି ତାମିଲନାଡୁକେ କମେଇ ଖାଇ ଯାଇଥିବ। ଆମେ ତ କିହେ ଓଡ଼ିଶାବାସୀ ତାମିଲ କଥା ନାଇଁ କହି ଜାନବାର୍ ହୋ। ଆଉ ତମର ହାବ୍ ଭାବ୍ ଯେନ୍, ମୁଡ଼େ ମୁଡ଼ା ଟୁଆଲ ଟୁଲିକେ ବାନ୍ଧିଛ, ଯେନ୍ତା ଜାଗାଥି ବସିଛ, ସେ ସବୁ ଜିନିଷକେ ଦେଖିକରି ଯଦି ଅନୁମାନ ଲଗାଲେ, ତମେ ତାମିଲନାଡୁକେ ଦାଦନ ଖଟି ଯାଇଥିବ କେଁ? ମେଟାର ଲାଗୁଛେ ଭାଇ। କେତେ ଦୂର ସତ୍ ଯେ ଆମେ ନି ଜାନି, ଆମେ ଅନୁମାନ କରୁଛୁ ହୋ ଭାଇ। ତମ ଚେହେରା ବି ତ ସେନ୍ତା ଦିଶୁଛେ। ତାମିଲନାଡୁକେ ଯେନ୍ କମେଇ ଯାଉଛନ୍ ଲୋକମାନେ ଆମର ଓଡ଼ିଶାର, ତ ଇ ବତରେ ଭାଷା ମାନେ ସେଆଡୁ ଶିଖି ଶୁଖା କରି ଆସନ୍। ଆମର ଗାଁରେ ବି କେତେ ଯାଇଥିଲେ, ସେ ତାମିଲ କଥା କହୁଛନ୍ ଏଇକିରି। ତ ତମେ ବି ତାମିଲ କଥା ଯେତେବେଲେ କହୁଛ, ତାମିଲ ଭାଷାଥି ତମେ କହୁଛ, ଆମେ ତ ବୁଝି ନି ପାରୁ ଇଟା ତାମିଲ ଭାଷା ଏ କି କେଁ ଭାଷା ଏ ଯେ। ତମେ ଯେତେବେଲେ କହୁଛ, ମୁଇଁ ତାମିଲ ଭାଷାରେ ଭାଗ ବୋଲିକରି କହେମି, କାଣା ଗୁଟେ କହେଲ ଇହାଦେ ତାମିଲ ଭାଷାରେ। ତ ଇ ସବୁ ଜିନିଷ ଭାବଲେ ଆମକେ ଲାଗ୍ସି ତମେ ତାମିଲନାଡୁ ଦାଦନ ଖଟି ନି ଯାଇଥେ ତ। ଆପଣ ଏ ଭାଷାଟା କୋଉଠି ଶିଖିଲେ? ଯାତ୍ରାରୁ ଆଉ। ତାମିଲନାଡୁରୁ ଆଉ। ତ ଯାହା ବି ହେଇଥାଉ ଭାଇମାନେ, ତ କଥା କଣ ନା? କଥାଟା ଭାଇ ଖରାପ ନୁହଁ, ଭଲ କଥାଟା। ତ ନବୀନ ବୁଢ଼ା। କାଁ ବୋଇଲେ ହୋ ନବୀନ ବୁଢ଼ା? ଇଏ ବୁଆ, ଆମେ ସଭେ ଆଜ୍ଞା ଆଜ୍ଞା ବୋଲି ଜୁହାର କରୁଛୁଁ, ଆମର ମନ୍ତ୍ରୀକେ ତମେ ନବୀନ ବୁଢ଼ା ବୋଲୁଛ। ଇଏ ବୁଆ, କାଁ କଥା ନି କହେଲ ହୋ? ଆମର ମନ୍ତ୍ରୀ, ଆମର ଓଡ଼ିଶାର ମନ୍ତ୍ରୀ, ଓଡ଼ିଶାର ମନ୍ତ୍ରୀକେ ତମେ ନବୀନ ବୁଢ଼ା ବୋଲୁଛ। ଆଉ କାଁ କାଁ ବୋଲୁଛ? ତୁ ତ ଯାହା ଥିଲୁ ଥିଲୁ, ଯାହା ଖାଇଲୁ ଖାଇଲୁ, ଯାହା କଲୁ କଲୁ। ହଁ, ସେ ଉଖୁଡା ଖାଇଲୁ। କିନ୍ତୁ ସେ ପାଣ୍ଡିଆକୁ ଯେ ସାଥିରେ ଧଇଲୁ ନା, ବହୁତ ମାନେ ଇଏ କରିଦେଲୁ। ଆମ କେତେ ପିଲା, ମାନେ କେତେ ପିଲା ତ ସେମାନେ ଯାହା ବେକାର ହେଇଗଲେ ହେଇଗଲେ, ଛାଡ଼। ଆମେ ଗୋଟେ ବାହାରକୁ ଆସେ, ଆମକୁ ଓଡ଼ିଶା ପିଲା କହିବାକୁ ଲାଜ ଲାଗୁଛି। ଇଏ ବୁଆ, ଲାଜ ଲାଗୁଛି ବୋଇଲାନ ରେ। ଲାଜ ଲାଗୁଛି, କେନ୍ତା ତମକେ ଲାଜ ଲାଗୁଛି ହୋ? ଓଡ଼ିଶାର ପିଲା କହେବାର୍ କେ? କାଁ କଲେ ଯେ? ଶୁନେ, ଏତେ ଜିନିଷ ନବୀନ ବୁଢ଼ା ଦେଲାନ, ଆମର ସରକାର, ନବୀନ ସରକାର, ଫିର ଭି ତୁମର ମନ କେ ନି, ଆର୍ କେତେ ଦେଲେ ଦେଲା ବଲ ତ ରେ? ଲାଜ ଲାଗୁଛେ ତମକେ ଓଡ଼ିଶାର ବୋଇଲେ। ତ ଓଡ଼ିଶା ଥି କାଁ କରି ରହୁଛ ହୋ, ଲାଜ ଲାଗୁଛେ ବୋଇଲେ? ହେ କାଁ କାଁ ଦେଶ କେ ପଲନି? କାଁ କାଁ ରାଜ୍ୟ ମନକେ ପଲ? ଓଡ଼ିଶା ଥି ତମକେ ଲାଜ ଲାଗୁଛେ ବୋଇଲେ? କରମ ଫଟା କଥା କହେସ ହୋ। ଓଡ଼ିଶା ପରେ ଆମର ରାଜ୍ୟ ଏ ଓଡ଼ିଶା। ଆଉ ଓଡ଼ିଶାର ଆମେ କହେବା କି ଆମକେ ଲାଜ ଲାଗବା? ଓହୋ, କାଁ ହେଲା ଯେ କି? ଓହୋ, କିଛି ଗୁଟେ ତମେ ଜାନିଥିବ ନି କେଁ? ସେଥିର୍ ଲାଗି ତମକେ ଲାଜ ଲାଗୁଛେ। ତ ତମର କଥା ବି ଆମେ ଶୁନି ପକାବାରଟା ଠିକ୍ ହେ। ହଁ, ଯିଏ ପଚାରୁଛି ଆରେ କୋଉ ଗାଁ ନା କୋଉ ଡିଷ୍ଟ୍ରିକ୍ଟରେ? ନା ଓଡ଼ିଶା। ଏ ଓଡ଼ିଶା, ଓଡ଼ିଶା ଗୋଟେ ଭିକାରୀ ଦେଶ। ଗରିବ ଦେଶ ଆଉ। ଖାସ୍ ତମ ମାନଙ୍କ ପାଇଁ ହେଇଛି। ତମରି ମାନଙ୍କ ପାଇଁ ଶଳେ। ଭିକାରୀ ଦେଶ କହେଲ ଯେ ହୋ, ଇ କଥାଟା ମତେ ଟିକେ ମହାନ କଡ଼ା ଲାଗଲା ଭାଇନା ହୋ। ଆମେ ତ ଭିକ୍ ଭୁକା ମାଗି ନି ଯିବାର୍ କେ। ଖାସ ଆମକୁ ଓଡ଼ିଶା ପିଲା କହିବା ପାଇଁ ଲାଜ ଲାଗୁଛି। କେତେ ପାଠ ପଢି ପିଲା ସବୁ ବେକାର ହେଇକି ବୁଲୁଛନ୍ତି ବେ, ତାଙ୍କୁ ଗୋଟେ ଚାକିରି ଦଉନ, ହେଁ? ଗୋଟେ କମ୍ପାନୀ ଖୋଲୁନ ଓଡ଼ିଶାରେ। ଯଦି ବି ଚାକିରି ତାର କଥା ତମେ କହି ନି ପାରଲ। କେ ବି ତମକେ ଭିକାରୀ କହେଲା କା? କେ ତମକେ ଭିକାରୀ କହେଲା ହୋ? କେ କହେଲା ଭିକାରୀ? ଓଡ଼ିଶାରେ ସବୁ ଭିକାରୀ କାଁ? ତମେ କହୁଛ, ହେଁ? ଓଡ଼ିଶା ବାଲେ ସବୁ ଭିକାରୀ କାଁ? କେ କହେଲା ଭିକାରୀ? ନବୀନ ଆଜ୍ଞା କି ପାଣ୍ଡିଆନ ଆଜ୍ଞା କେ ତମେ କହୁଛ ଏଇ କଥା? ଓଡ଼ିଶା ବାଲେ କେ ଭିକାରୀ କହୁଛନ୍ ବୋଲିକି। ତମେ କେନ୍ କେନ୍ ଦେଶ ଯାଇଛ ଯେ ହୋ? କେନ୍ କେନ୍ ଦେଶ ଯାଇଛ? ହେଁ? କେନ୍ କେନ୍ ଦେଶ ଯାଇଛ? ଆର୍ କେନ୍ ତମକେ ଭିକାରୀ କହେଲେ ହୋ? ଯେ ଆମେ ଓଡ଼ିଶାର ଆଉ କହବାକେ ଲାଜ ଲାଗୁଛେ, ଆଉ ଭିକାରୀ ଦେଶ କହୁଛନ୍ ଲୋକେ ବୋଲିକରି କହେସନ୍। ଦଉଛ, ଦରମା ଟିକେ ଭଲ କରୁନ। ହଁ। ତମେ ଏସି କାରରେ ବୁଲିବ, ଏସି ଘରେ ଶୋଇବ, ଆଉ ଆମେ ତ ସବୁ ଗରିବ ଆଉ ନା, ମରିବା। ତମ ବୁପା ମାନେ ଶଳା ଯଦି ପଇସା ଖର୍ଚ୍ଚ କରିଥାନ୍ତେ, ତାହେଲେ ତମେ ଜାଣିଥାନ୍ତ। ହଁ। ହଁ ବେ। ସେମାନେ ଗରିବ ଲୋକ, କେତେ କଷ୍ଟରେ ପଇସା ଖର୍ଚ୍ଚ କରିକି ପିଲାମାନଙ୍କୁ ପାଠ ପଢେଇକି ଗୋଟେ ଚାକିରି ଖଣ୍ଡେ ପାଇଁ କେତେ ଆଶା ରଖିଥିବେ। ହେଲେ ଆଉ ତମେ ସେ ଗରିବ ଲୋକ ବି ଯଦି ଟିକେ ଏମିତି ଏମିତି କରିକି ଉଠୁଛି ଉପରକୁ, ତମେ ଶଳା ତା ପଛରେ ଏରକ ଟାଣି ଦେଇକି ଫସେଇ ଦିଅ। ବୁଝିଲ? ଯଦି କେତେ ମେହନତର ଗାଡି ଗୋଟେ କଲେ ଚଢିବା ପାଇଁ, ତମେ ଦୁନିଆ ନିୟମ ବାହାର କଲ, ଦୁନିଆ ଇଏ କଲ, ଇଏ କଲ, ସିଏ କଲ, ଲାଷ୍ଟକୁ ଗାଡି ବନ୍ଧା ପକେଇଲ। ପେଟ୍ରୋଲ ରେଟ୍ 1000 କରିଦଉନ ଶଳେ। ହଁ। କିସ କହିବୁ ରେ ତମ ମାନଙ୍କୁ? ଇ ବେକାରୀ କଥାଟା ଯେନ୍ କହେଲ, ମତେ ବି ଲାଗୁଛେ ବେକାରୀଟା ବନେ ଥୁଡେ ବୁଲୁଛନ୍ ହୋ। ଇ କଥା ତମର ଟିକେ ଟିକେ ମତେ ସତ୍ ଲାଗଲା ବଲ ତ। ବଡ଼ ଖୁସି ହଉଛି ଯେତେବେଲେ ଏଟା ସତ୍ ବି ହେଇଥିବା। ଇ କଥାଟା ତୁମର ମତେ ଟିକେ ଟିକେ ସତ୍ ଲାଗଲା। କେତନି କେତେ ବେକାରୀ ଅଛନ୍, ମୁଇଁ ବି ତ ଗୁଟେ ବେକାରୀ ଆଜ୍ଞା, ଆଉ ସେଥିର୍ ଲାଗି ତ ଭିଡିଓ ବନଉଛେଁ, ଭିଡିଓ ଖେଲୁଛେଁ। ଆପଣମାନଙ୍କର ଭିଡିଓକେ ଦେଖଲି ମୁଇଁ ଯେତେବେଲେ, ମତେ ଲାଗଲା ଆପଣମାନଙ୍କର ସଙ୍ଗେ ଆପଣମାନଙ୍କର କଥାକେ କାଞ୍ଚିରିକିରି ଶୁନିକରି ମୁଇଁ ବି ପଦେ ଅଧେ କହେତି କେ, ବେକାରୀ ଲୋକ୍ ତ ଘରେ ବସିକରି। କିନ୍ତୁ ଆଜ୍ଞା, ଯେନ୍ ଆପଣ ହୁଡ଼ା କୁଦା କରୁଛନ୍, ସିଧା ସଳଖ ବି ତ କହି ପାରତେ ନା ଆଜ୍ଞା। ଇ ପାଣ୍ଡିଆନ ଆଜ୍ଞାକେ ଯେନ୍ ହୁଡୁଛନ୍, ଇ ମନ୍ତ୍ରୀ ଆଜ୍ଞାକେ ଯେନ୍ ହୁଡୁଛନ୍, ଆପଣ ସିଧା ସିଧା ବି କହି ପାରତେ ବାଗେର୍ ମତେ ଲାଗଲା। କହୁନ୍ ତ, ଆପଣ ଯେନ୍ ହିସାବେ ତୁଇ ତା ରେ ତେ ଲଗଉଛନ୍, ତ ମତେ ଲାଗଲା ଆପଣ ସିଧା ସିଧା ବି କହି ପାରତେ କି ଏନ୍ତେ ଦୁଃଖ ହଉଛେ, ସୁଖ ହଉଛେ, କାଣା ହଉଛେ, ସେ ସବୁ ଜିନିଷ୍ ଆପଣ ସିଧା ସିଧା କହି ପାରତେ ବାଗେର୍ ଲାଗଲା ମତେ, କହୁନ୍ ତ। ବଢାଅ, କିଛି ହଉନାହିଁ। ସିଆଡେ ଦିଅ, ଇଆଡେ ନିଅ। ହଁ। ସିଆଡେ କର ନୀଳା, ଏପଟେ ଦିଅ କିଳା। କିଳା। ଭାରି ଭଲ, ବଢିଆ କାମ କରୁଛ। କରୁଛ ତମେ ସବୁ ଆଉ। ଭଲ୍ ୱାର୍ଡ ଗୁଟେ ୟୁଜ୍ କରିଛ ଆଜ୍ଞା। ସିଆଡେ କରୁଛନ୍ ଲୀଳା, ଇଆଡେ ଦଉଛନ୍ କିଳା। ହେଇପାରେ, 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 ହେଇ ବି ପାରେ। ଭାଇରାଲ ଭିଡିଓ ହେଲାନ ଯେତେବେଲେ ଆପଣମାନଙ୍କରଟା ଏତେ ସେ ଭାଇରାଲ ହଉଛି, ତ ହେଇ ବି ପାରେ। ତ ବେକାରୀ ତ ଅଛନ୍, ବେକାରୀ ଯେତେବେଲେ ଆପଣମାନେ କହୁଛନ୍, ଦରଦାମ ବଢୁଛେ ଯେତେବେଲେ କହୁଛନ୍ ଆପଣମାନେ, ଏ ସବୁ ଜିନିଷ ତ ହଉଛେ। କିନ୍ତୁ କାଁ ହେଲା ଯେ ହଉଛେ, କାହାର ଭୁଲ ଏ, ଇ ସବୁ ଜିନିଷ ଆମକେ ଜାନବାର ପଡବା, ଜାନବାର ପଡବା। ଆପଣମାନେ ଇ ସବୁ ଜିନିଷ ଜାନିଛନ୍ ମେତାର ଲାଗୁଛେ, ଯାହା ହିସାବେ, ଯେନ୍ ହିସାବେ ହୁଡ଼ା କୁଦା କରୁଛନ୍ ଯେ। ଅତି ପାଖର ଲୋକ୍ ହେଇଥିବେ କେଁ? ପାଣ୍ଡିଆନ ଆଜ୍ଞାର ଆଉ ନବୀନ ଆଜ୍ଞାର ଅତି ପାଖର ଲୋକ୍ ନି ହେଲେ ଇ ସବୁ ଜିନିଷ ଜାନବାରଟା ଆମେ ନି ଜାନବାର। ଆମେ ଦୁରିଆର ଲୋକ୍, ଯାହା ସବୁ ଦେଖୁଛୁଁ ଟିଭି ଟୁଭା ଥି, ପେପର ଫେପର ଥି, ସେ ସବୁ ଜିନିଷ ଆମେ ଦେଖୁଛୁଁ। ହେଲେ ଯେତେ ସବୁ କଥା ତମେ ମାନେ କହେଲ ଆଜ୍ଞା, ସେଟା ଟିକେ ମହାନ୍ ଅଡୁଆ ଅଡୁଆ ଲାଗୁଛେ। ଆରୁ ଟିକେ ଶୁନି ନଉ ହେଲେ ତମେ କେତେ କଥା କହୁଛ। ଆଉ ଆପଣମାନଙ୍କ ଦେହକୁ ଯଦି କେତେ ଭଲ ଲୋକ, କେତେ ମାନେ ଇଏ କରିକି ଗୋଟେ କଥାକୁ ଶଳା ବହୁତ ଶୀଘ୍ର ମରିଯାଉଛନ୍ତି। ତୁମେ ଦିଟା ମାତାଲି କିଛି ନାହିଁ ବେ। କିଛି ହଉନାହାନ୍ତି ନା ବେ ତାଙ୍କର? ଶଳା ଦୁନିଆ ଦେଶଟାକୁ ଖାଇଗଲେ ବେ। ଆଉ? କିଛି ରଖିଲେ ନାହିଁ। ଖାଇ ଖାଇ ଖୋଳ କରିଦେଲେ ବେ। ଖୋଳ କରିଦିଅ ଖାଇ ଖାଇ। ସେ ଧୋତି ଆଉ ଇଏ କି ଷ୍ଟାଇଲ ବେ ତୋର। ତ ବେ ଧୋତି ପିନ୍ଧୁଛୁ ଧୋତି, ଯୋଉମାନେ ଛିଡା କପଡ଼ା ପିନ୍ଧୁଛନ୍ତି ତାଙ୍କୁ ତ କଥା ଥରେ ବୁଝ। ହଁ। ତାପରେ ଧୋତି ଷ୍ଟାଇଲ ମାରିନେ, ସେ ଧଳା ଚଡ଼ି ଧୋତି ପିନ୍ଧି ଷ୍ଟାଇଲ ମାରିନେ ଲୋକ କହିବେ ଆଶୀର୍ବାଦ। ଶହ ଶହ ବର୍ଷ ତୁ ସେଇ ଭୋଟ ପାଇବୁ। ଆଚ୍ଛା। ସେଇ ରହିବୁ, କିନ୍ତୁ ଏମିତିକା କାମ ଗୋଟେ କର। ଆଚ୍ଛା, ତମେ ତା ଧଳା ଚଡ଼ି କେଡ଼େ ଦେଖିଲ? ଭାବୁଛି ପିନ୍ଧିଥିବ ମ୍ୟାଚିଂ ନା ଆଉ, ଧଳା ଧୋତି ଧଳା ଚଡ଼ି ମ୍ୟାଚିଂ। ହଉ, ଠିକ୍ ଅଛି, ଆଉ ଭିଡ଼ିଓଟି ଲମ୍ବା କରିବାନି ତ। ଶେଷ କରିଦେବା ଭାଇମାନେ। କେମିତି ଲାଗିଲା କମେଣ୍ଟ କରନ୍ତୁ। ଦେହକୁ ନେବେନି ପ୍ଲିଜ୍। ଆମେ ଏମିତି ଗୋଟେ କମେଡି ଯାହା ଦେଖୁଛୁ ସେଇଆ କହୁଛୁ, ଆପଣମାନେ ବି ବୁଝିପାରୁଥିବେ। ତ ଆମ ଓଡ଼ିଶାବାସୀ ଲୋକମାନଙ୍କର ଓଡ଼ିଶା ଭାଇମାନଙ୍କୁ ଦୁଃଖ ନ କହିଲେ ସରେନି। ନ କହିଲେ ସରେ। ତ ବହୁତ କଷ୍ଟ। ଯାହା ବି ହେଇଥାଉ ଭାଇମାନେ, ତ ଆମ ଓଡ଼ିଶା ଭାଇମାନେ ଟିକେ ସପୋର୍ଟ ଦିଅ ଆମକୁ। ଆମେ ଆହୁରି ବହୁତ ଆଗକୁ ଆଗକୁ ଆହୁରି କେତେ କଥା କେତେ ଭିଡ଼ିଓ ବନେଇବୁ। ଆଉ ସପୋର୍ଟ ଟିକେ ଦରକାର, ଆପଣମାନଙ୍କ ସପୋର୍ଟ ଦରକାର। ସପୋର୍ଟ ଦେଲେ ଆମେ କେତେ ଉନ୍ନତି କରିବୁ, କେତେ ବି ମାନେ ବହୁତ ବଢିଆ ବଢିଆ କଥା ଆପଣମାନଙ୍କୁ ଏନ୍ଜୟ ବି କରିବୁ, ଖୁସି ବି, ଏଣ୍ଟରଟେନମେଣ୍ଟ ଭଳିଆ ପୁରା ଖୁସି କରିବୁ ଆପଣଙ୍କୁ। ଆମେ ତ ଗୀତ ମାନେ ଯୋଉ ଗୀତ ବି ଗାଇଛେ, ଯାହା ବି କରୁଛେ, ଯଦି କାହାକୁ ବି ଖରାପ ଲାଗୁଛି, ଖରାପ ଲାଗିଥାଏ ତ ମାଫ କରିଦେବେ। ମାଫ କରିଦେବୁ। ବାସ୍। ତ ଭିଡ଼ିଓଟି ଲମ୍ବା କରିବାନି, ଏଇଠି ଶେଷ କରୁଛି। ଆଉ କେମିତି ଲାଗିଲା ଯିବା ପୂର୍ବରୁ ଖାଲି ଗୋଟେ ରିକ୍ୱେଷ୍ଟ। ଛୋଟ ସବସ୍କ୍ରାଇବ ଟେ କରିବେ ଭାଇ। ବହୁତ ମେହନତ, ବହୁତ କଷ୍ଟରେ ଭିଡିଓଟା ବନଉଛୁ। ଆମର ଡ୍ରେସ ନାହିଁ, ଗାମଛା ଭାଇ, ଆମେ ହେଲେ ଗରିବ। ସେଇ ଗୋଟେ ଡ୍ରେସ, ସେଇ ଗୋଟେ ପ୍ୟାଣ୍ଟ, ପ୍ୟାଣ୍ଟଟା ତ ଦେଖେଇବନି।